ዲብ አወል ለእምቤሉ ዮም ዲብ በርናምጅነ ጋሸይት ዐባይ ፈናኒትነ ወእብ ሰለስ ሉቀት ለተሐሌ ከምሰል ህሌት እግልነ ሕብርትኩም ዐልኮ። ፈናኒት ፋጥነ እብራሂም ግትግባእ ታ። ፈናኒት ፋጥነ እብራሂም ምና ብዙሕ ሐልየት ዲብ ጀምሁር ለቀደመያ እብ ሰለስ ሉቀት ትግሬ፣ ብሌን ወብዐረቢ ብዙሕ ሐልየት ናይ ፍተ ወናይ ወጠን ምና ቀደመያ ዐበይ ፈናኔትና ሐቴ ታ። ከማ እግለ እምቤ ህዬ ሐልየተ ብዙሕ ቱ፣ ዲብ ሐልየተ ተሃጌነ ምን ገብእ ህዬ ወክድመ ህዬ ከፌነ ምስለ ህለ እግልነ ወክድ፣ ዮም ዱልያመ ህሌና አው ህዬ ግንህደግ እበ ዱልያም ህሌና ሕላየት ሸው ቤለ ልብዬ ላትብል ለሕላየት እለ ዲበ ርኤነ ምን ገብእ ለሕና ሽዕረ ከምሰሉመ ዳይሬክተር ናይ ቪድዮ ክሊፕ ኖሱ ኡስታዝ ስራጅ ሐጂ እግል ልግበእ ቱ። ለሕላየት እለ እግል ፋጥመ እብራሂም ህቱቱ ለአዳለየ እግላ። እብ ሰበባት ወግንህደግ እስክ ትንጎበ በርናምጅና ምስልነ እግል ተሀሉ ሰእየቼ ዐባይ ታ። በርናምጅና አስተብደ ህሌና። ለበርናምጅ ከፎ ከምሰል መስል ዲብ ፈናኒት ፋጥነ እብራሂም ዲባ እግል ንትዐዴ ቱ። መታብዐት በኪተት ዲብ እምብል በርናምጅና እስክ ደንጎበ እግል ትታብዑነ ሰእየቼ ዐባይ ታ። ፈናኒት ፋጥመ እብራሂም እብ ስሜቼ ወእብ ስሜት ኩሎም መተቅብለት ተለፍዝዮን ኤሪትርያ እግለ ፉርሰት ለእግለ ሀብኪኒ እግል ሐምደኪ እፈቴ። ሐልየትኪ ኩሉ ጀምሁር ለልአምሩ ቱ ብዙሕ ቱ ላኪን ሸው ቤለ ልብዬ ላትብል እብ ስራጅ ሐጂ ለዳሌት ሕላየት እባቱ ዮም በርናምጅና እግል ንህደግ። እብ ድግማን ህዬ እግል ሐምደኪ እፈቴ። ፈናኒት ፋጥመ እብራሂም፣ ሹክራን። ሹክራን ፈጡመ፣ አናማ አሐምደኩም تلفزيون إريتريا وخاص እግልኪ يديك العافية، شكرا. አይወ ለሕላየት አወል እንደ ለሀይበኒ ተስምዒኒ طبعا ወዐጅበተኒ ሕላየት ጥዕምተ። طبعا ከመ ልሙድ ብሮቨት ወዴነ ወተሐሌት ወዐጀበትኒ ሸዲድ። وإن شاء الله እግለ ጀምሁርመ ዐጅበቱ እግል ትግበእ ሰእየቼ ዐባይ ተ። ሕመር ቂጦ ወቀጼ ደናዕ ልብል ባግ ራስያትከ፣ ደላግ አውሐ ለአድረዋረ ለአትሓድረኒ ጠፍያትከ ትብል። ሕመር ቂጦ ወቀጼ ደናዕ ልብል ባግ ራስያትከ፣ ደላግ አውሐ ለአድረዋረ ለትሓድረኒ ዲብ አፍያትከ፣ ሽንጉል ልግባእ ፍሬከ ወክል ትንበር ስሜትከ፣ እትሀደኑ ለመርኢትከ። والله أول مرة እግል ተቅደሩ طبعا صعبت شوية لأنه سراج حجي أول እግል ሐምዱ ፈተ እብለ ሙናሰበት يديه العافية أستاذ هو ዘ ለሽዕር ከም ሀቤኒቱ ከሊማቱ ወለሀይ መረ شوية ክቡድ ቱ፣ لكن في النهاية لمن ጅወ ሐቆ ለሀይ ወዴከ ጥዕምተ ዐጅበተኒ። ወመረ ጥዕም ሕላየት ተ እግልዬ። إن شاء الله ጀምሁር ከፎ ከበተያ ዐጅበቱ እግል ትግበእ በዐል ዐባይ ሰእየት አነ። ህተ ለሕላየት طبعا ሽዕር ወለሐን ክልኢቱ ቱ ምስል ለገይስ። አዜ አነ ዲብ እለ ሕላየት ዝያደ ለልዐጅበኒ ህዬ ለሽዕር ቱ። ሽዕር ናየ መረ ጥዑም ቱ፣ ከሊማት ያኒ ማ ሙትረድደ፣ ዲበ ሕላየ ለቀደም አዜ ለይትረደዳ ከሊማት ብዲባ። ሰበት እሊ መረ ተዐጅበኒ፣ በዛት ደላግ አውሐ ለአድረዋሬ ለትሓድርኒ ጠፍያትከ ክልመ ሕልወ ኪደ ብተዕጅብኒ ዲ። አይወ። ፈቴ አትዐጅበኒ። ደናዕ ልብል ባግ ራስያትከ፣ ደላግ አውሐ ለአድረዋረ ለትሓድረኒ ዲብ አፍያትከ። አይወ፣ ወላሂ አይወ፣ صح አማንኪቱ። መረ ሰዕበት ተ እንደ አተስል እለ ከፎተ ወእለ ከፎተ፣ ለአኑ الكلمات كلمات صعبة شديد وحلوة። መረ ዐጅበተኒ ወሰአልኩሁ፣ في النهاية ቀደርነ طبعا እግል ንነስቀ ወእግል ትሸቀ ቀድረት። ከመ ለቤልኪሃ ለትግረይት ናይ ስራጅ ሐጂ መፍሩዘ ኪደ፣ ለአኑ ናይ በርከ ልትነፈዕ፣ ናይ ሳሕል በርአየ፣ ናይ ሰምሀር፣ ያኒ ማሻአላህ ዐሌሁ ናይ ኩሉ አመግበ ዲብ ምግብ ወደየ፣ ያኒ ሓጀ ሕልወ ህየ። عشان كده ለከሊማት ናያ ምን ይደጋግሙ በጊድ ለህይ ገብእ ኢኮን አማንኪቱ። ወላሂ አይወ፣ አወል ዲበ ለሓን እንደ ትሸቀ ጸንሐት ዘመን ሸወየ ዐለ እግላ፣ ወሐሬማ አነ አስክ ለከሊማት ግሩም ሐፍዙ ጸንሐት ሸወየ። والشغل كان عند، يعني كان لها وقت، وقت ዐለ እግላ፣ ወቅታ ሸወየ ረዪም ዐለ። ለብለባ ሖጀብ ለማንዬ፣ ቀጥፈ ሽፋ በቅለ ጀላብዬ፣ ዐሽል ገብእ ኩሉ ሰእዮብዬ። ዳሙ ልግባእ ቅባል ወጀፈር፣ እትላ ለትዐሸል እግል ንትሓበር። አዜ ጠብዓን ዲብ እለ እግል ሐምዱ ለእፈቴ ሱራጅ ቱ፣ ሱራጅ ሐጂ፣ ለአኑ ዘመን ሀበያ ወባሉ ጠዊል ፊ ሽቁል፣ ባሉ ጠዊል እግላ ለሀምጸዮም ለሰስዖ፣ ለወለት ወለሕጻን ለተምሲል ለወዱ፣ ብራሐ እንደ ገይስ እንደ ልርኤ፣ አንሕና ክል አምዕል ነስአት ምንኤነ እግል ተስዊር። ወያኒ መረ አካናት እንደ ለሐዘ እግላ፣ ምሽ እለ እግልክ كان فيها اهتمام كثير وشغل متعب ዐለ እግሉ በዛት። አነ ብዙሕ ኢተዐብኮኒ። وإنسان فنان ويدي القيمة، يدي قيمة للفن። ሐምዱ ፈታ ዜማ፣ ያኒ ለተዐብ ናዩቱ ለዐለ፣ وأنا مبسوطة بالأغنية، عجبتني شديد. حتى እዘ እንደ ትገሴኮ ምን ርያ እንደ ሰስዖ ወእንደ ልሀይ መረ ለዐጅቡኒ፣ ወብለ ሙናሰበት ከማን ግላ ዲበ ለሰስዐው ሐምዶም እፈቴ። شخصيات يعني حلوة ما ብዙሕ ሩእያም ኢኮኒ እብል አና። ፍንቱያም። أيوة ፍንቱያም وناس يعني ناس حلوين مميزين። ዐጅቤኒ ለሸቁል ናዩ እግሎም ለሕርየቱ። እብ ማዩ ከረም ዐለ ከማን ለወቅት። ዘመን ከረም ዐለ። ያኒ ለዘመን ከማን ሐረዩ ዲብ ከረም ወክድ ከዳር እንደ ህላ። ግሩም ዐለ፣ شغل متعب ቱ፣ لكن كان إنتاجه حلو እብል አነ። አነ እብል ቀይት ግሩም መለአት ወግሩም ተጅሂዛት ዐለ እግለ እብል፣ ወምን ሸዐብ ረአይ ምን ህለ ህዬ ንግድም፣ እግል ሸዐብ ነሐድጉ። አይወ ወላሂ አወል እግል ሐመዱ ለፈተ ጠብዓን ሱራጅ ሐጂ ቱ፣ ለአኑ ለበ ሽቁል ኩሉ ቃንጽ ዐለ ህቱ ቱ። ወሐቆሁ ህዬኒ ኩሎም ለሙመስሊን ዲቡ ለመሰለው ሐምዶም ፈቴ፣ ምን ሙንታጅ፣ ሙሰውር፣ ኩሎም ሐምዶም ፈቴ፣ ግሩም ሽቁል ሸቀው። شكرا ፈጡም ሐምደኪ ወጀምሁርዬ ኩሉ ዲብ ካርጅ ወጅወት ዐድ ለህላ ወቀዋት ድፋዕ እብ ዐቢሁ ሸባብ። እግል ሐምዶም እፈቴ፣ ያኒ እግል ሰላም እግል ኢበሎም እፈቴ፣ ወያ ረብ ዲብ ሰነት ጀዲደት ነአተሌነ፣ ሰነት ጃየ እንሻአላህ ሰነት ሰላም ወመስኩበት ወረህየት ገብእ እግልነ ወየዲኩም አልዓፍየ ኩለኩም እብሎም እፈቴ። አይወ፣ እብለ ሙናሰበት እግል ኩሎም ደውረት 38 ሐምዶም እፈቴ፣ ወኩሎም ሙደርቢን ሳዋ ሐምዶም እፈቴ፣ ወሸኑ ምስል መልህያተ እንሻአላህ ብሰላም መጽእ፣ ወሸንሀት ትብል ሕላየት ሓርየት እግለ ህሌኮ ወለቼ ሸኑ። ሐምዶም እግል ኩሎም ሙደርቢን ሳዋ፣ የዲኩም አልዓፍየ እብሎም፣ ወረቢ ልስዴኩም እንሻአላህ፣ ወበነጃሕ ተውፊቅ ወነጃሕ እተምነ እግሎም እግል ኩሎም ጠለበት በህለት ቱ። ብሰላመቶም እግል ልእተው፣ ረቢ እግል ልሕፈዞም። ወእት አክር ደንጎበ እግል ሐምደ ለእፈቴ ሄኒ፣ ሰልማ ዐብደረሒም ፈረጀላ። እሊ ሽቁል ናያቱ። ከኩልና እግል ንሕረዩ ለሽቁላ ወእግል ንሰጅዓ እብለ ሙናሰበት። ሰሎመ የዲክ ልዓፍየ፣ እሽተቅሊ። ዲብ መስር ነብር። ከእግል ሐምደ እፈቴ ወክል ዶር፣ ያኒ፣ ለሽቁል ናየ እግል ንሕረዩ ወእግል ንሳዕዳ፣ ያኒ፣ ማሻአላህ፣ بنت ممتازة هي። ወእጉል ለሃ አብሽርኪ፣ ኩለነ ምስልኪ ህሌነ፣ መጦርኪ ህሌነ፣ اشتغلي الحاجات الحلوة كل مرة ብላ። ሕመርቂ ጠዎ ቀጼ፣ ደናዕ ልብል ባክ ራስያትካ፣ ደላገው ሕለድ ረዋሬ፣ ለትሓድረኒ ዲብ አፍያትከ። ሕመርቂ ጦቀቴ ደናዕሊ ብልባት ራስያትከ ደላቅ አው ሐለት ረዋ ለትሓድረኒ ዲብ አፍያትከ ሽንጉል ልትባብ ፍሬከ ውክል ትንበር ስሜትከ እትፈደኑ ላመሪትከ። شكرا لك فطومة، يديكم العافية كل المنتج، وبالمناسبة እግል ለትወድዉ ለህሌኩም إعلام كلكم يديكم العافية. ፈጡም እግል ለሀብኪኒተ ፍርሰት እብ ስሜት ኩሎም መተቅብለት እግል ሐምደክ እፈቴ፣ ወእንሻአላህ እብ አዜ ህዬ እብ ብዕድ ሽቁል አትዋጅሀና ወታመት ዓፍየት ወደሓን ወሰላም እግልኪ ወእግል ዕያልኪ እተምነ እግልኪ። እብ ድግማን ሐምደኪ ለትመጽእ ህሌት ወክድ ህዬ ምን ፈጡም ብዙሕ እግል ንትጸበር ቱ። ሽኩረን ሓይሳም ወሓይሳት መተቅብለትና ከማ እግሉ ታብዖ ለጸናሕኩም። ዮም ጋሸይትና ፈናኒት ፋጥመ እብራሂም ሸው ቤለ ሊቤለ ትብል ሕላየት እብ ስራጅ ሐጂ ለሕና ወሸዕራ፣ ከምስልሁመ ዳይሬክተር ናይ ቪድዮ ክሊፕ እቡ ቱ ለትቀደመት እለ ሕላየት እለ፣ ወፈናኒተ ህዬ ከማ እግለ ታብዖ ጸናሕኩም ፋጥመ እብራሂም ታ። በርናምጅ ጋሸይ ዳረት አው ጋሻይ ዳረት ዲብ እለ እግል ንከልስ ቱ፣ ላኪን በርናምጃት ዳረት ቃና እግል ልተላሌ ቱ። ዲብ ደንጎበ ህዬ ፈናኒት ፋጥመ እብራሂም እግል ወለተ ሸንሀት ዲብ ሳወ ለትትረከብ ወምስል ኩለን መልህያታ ሕላየት ፈናኒት ሑርየ ሀይለ ሸንሀት ለትብል ሕላየት ቀድሞ እግልዬ ቤለተና። ፈጦም ለሕላየት ዱልያመ ህሌና፣ ግራ ሕላየት አብሀለቱ፣ ሸው ቤለ ልቤለ ትብል ሕላየት እንደ ቀደምና፣ አሰረ ህዬ ሕላየት ፈናኒት ሑርየ ሀይለ እግል ንቀድም ቱ። በርናምጅ ዳረት ቃና ልተላሌ ህላ። እብ ድግማን ዲብ አካናትኩም ደገኩም እግል ትታብዑና ሰእየቼ ዐባይ ታ።